Mawlakying nawku jawng a matu alu jaw ai ni kaw na sa htaw la ai hpun pyan rai nga ai. Hka kaw yak yak hkak ai na. Hpawng kayat la nna, rahkan marap shalap ra nan pru nga. Dai kata de sha naw nan tsara gaw n mu sai. Nga rim ai hku rai nga ai. Nga rim ai ta, nga, nga, nga. Dai hte dun yang chyawm gaw. ယူပြီး ယူပြီးမှ အမတင်လိုက်။ နိုင်မနိုင်မပြောနဲ့နော် ယူ ဘိုက်ခွဲ။ ဟောက်ရှမ်းဟကူရာ။ အိုင် ဆမ်းမအေး 30 ကျွန်တော်မအေး ဟောက်ရှမ်းမရော ငေါ် ငေါ်ရပြီ ဟောတော့သွားမှာဟာတော့ ငါ ဟိုင် ဟိုင် ကိုတမ ဒါ တမန် တိမော ဒါ ကြောက် ဒါ ကြောက်။ ဒါ ပြည်သူ ဒါ မ ပြည်သူ ပြောရကို ကွန်ကူဖိုင်ရမိုင်နာရဲလို့။ Hpyitsun hpe ora de, ora kona wa hpai la mai ra nga ai. E, nana, nana madep ngai nang ya yaw. Ya nang. Ne, ne, hpyitsun hpe kalang tan le de, wa htum ye ngai wa hpai de. E, ndai gaw. Hpaw shi kyaw lum yaw bek ngu i. ကျန်တဲ့ဟာမဲ့ ထမ်းတော့လိုက်ပြီးရောကွာ။ Kai mai do sa tai wa. Bai nya, na lakap ngai hpa galaw na ma ai. မဟုတ် သူက တခါတည်း စောစီ ဟိုမှာ ဟိုမှာ တန်းပို့လိုက်ပြီးပြီ။ ဟိုမှာရောက် ဘာမှလဲတာမဟုတ်ဘူးနော်။ အဲ့ဒါကိုပြောတာ။ အေး အေး ရ ကျွန်တော် ဟော တွဲပါ တွဲပါ။ အေး အပေါ်မှာပဲ။ အေး တန်ဖိုးနော် တန်ဖိုး တန်ပါတယ်။ အေးဆေး အေးဆေး အေးဆေး။ အော် ဒီဘက်မှာ ပြင်နေပေါ်တာတော့။ Ne yaw, na na malak lakap, o, hka pu lang a wa gaw, shin lang masai. Le yaw ya pu na, nang na re ngaw na sang ai. Eh. ဒီဘက် တစ်ယောက် တစ်ယောက်။ Nanhte grai ba zawn, ngai ne ndai de ma yu dat dat di mu la ka. မော်တော်လာတော့ ဇာတ်ကခန်တဲ့။ Nta langai hpe dai hku karawt lu ai ngu gaw. Ore sa gang ya ra nga, ore. ခုနစ်လုံး engine နဲ့ ငါ ခုနစ်လုံး ထိုးရတာ engine။ ဒီနေ့ လေးလုံးထိုး ငါးလုံးထိုး လေးလုံးထိုး တစ်လုံးထိုးရတော့ စီလုံးရ။ မိုက်တယ် ဒီလေ ဒီလေရ။ အဲ့တော့ ကားထောက်ပါ။ ညရဲ့ ထွက်လာပြီဟာ။ Ndai ni mung masha wa hte ing a jang, jak bai sa tawn ta. ပေပါပုံးနေရမမျိုးပူးတယ်တော့လေ။ ပေပါပုံးနေရမမျိုးတယ်။